ହେ ମତେ ଗଲା ରାତି ହେ, ହେ ମତେ ଗଲା ରାତି ହେଲା ସପନ ନାଗର ଗୋ। କାଁ ବୋଲିକେ ହେଲା? କାଁ ବୋଲି ଜାନଛ କାଁ? ହଏ ବୁଆକୁ। ୱାଲେ ନ କାଁ ସେ? ଧୀରେ ଧୀରେ ଆସ ଗୋ ଧନ ଆସ। କଲେ କଲେ ଆସ ଗୋ ଧନ ଆସ। ଆର୍ ଦମ ଅଛେ ବେଲେ କାଏଁ ଆମର୍ ସାଙ୍ଗେ ନାଚ। ଆର୍ ଦମ ଅଛେ ବେଲେ କାଏଁ ଆମର୍ ସାଙ୍ଗେ ନାଚ ଗୋ। ଛାତି ମୋର ଫାଟି ଯାଉଛେ ଏ, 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 କମଲା। ଧୀରେ ଧୀରେ ଆସ ଗୋ ଧନ। କଲେ କଲେ ଆସ ଗୋ ଧନ ଆସ। ଇ ଛୁଆକେ ଯେତେ ଲୋକ୍ ପ୍ରେମ କରୁଛ, ଯେତେ ସ୍ନେହ କରୁଛ, ସମସ୍ତେ ଆସବାକେ ପଡ଼ବା। ଯେତେ ମା ବହେନ ମାନେ ଅଛନ୍, ସମସ୍ତେ ଆସବାକେ ପଡ଼ବା। ସମସ୍ତେ ଯଦି ନାଇଁ ଆସେ, ତାର କକା, ବବା, ମା, ମାଉସୀ, ତାର କାକି, ବବେଇ ଯେତେ ବି ଅଛନ୍, ଯେତେ ଛୁଆକେ ପ୍ୟାର କରୁଛ, ଟିକେ ଏବେ ଜଣା ପଡ଼ବା। ସମସ୍ତେ ଆସିକରି ଆମର ଇ ଷ୍ଟେଜରେ ଟିକେ ନାଚବାକେ ପଡ଼ବା, ତାହେଲେ ଯା ଛୁଆ ଦେମୁ। ଛୁଆର ବାପା ତ ଆସିଛନ୍। ଆସିଛନ୍। ହେଲେ କାହାକେ ଡାକମା ଜାନଛ କା? ତାକର ମାକେ କେନେ ଛାଡ଼ି ଦେଇଛନ୍? ହଏ। କେନ? ହେ ଛୁଆର ମାମୁଁ ମାନେ ସଭେ ଆସ। ହେ ଛୁଆର ଅଜା ତମେ ଆସ। ହେ ଛୁଆର କକା ବବା ସଭେ ଆସ ହୋ। ଆର୍ ବାଉଁଶ ଲେମା ଆଉ ରସ। ଆର୍ ଛୁଆର ମାଉସୀ ମାନେ ଯାହା ଅଛ ଆସ। ଆହୋ। କାକା ମାନ୍ୟ ଧାନ୍ୟ କରସୁ କାମ ସେ। ହେ ସାଙ୍ଗେ ଆନିଥିବ 5500 ହୋ। ଆର୍ ବାଉଁଶ ଲେମା ରସ। ଆର୍ ଝରିରେ ଝରା ସିନି ମିନି ଉଦେ ତୋରା। ଆର୍ ଝରିରେ ଝରା ସିନି ମିନି ଉଦେ ତୋରା। ଆର୍ ଛୁଆ ଲାଗି ହେବ ଜୁଆ ପହରା। ଛୁଆ ଲାଗି ହେବ ଜୁଆ ପହରା। ଇ ବାବୁ ଲାଗି ହେବ ଜୁଆ ପହରା। ଛୁଆ ଲାଗି ହେବ ଜୁଆ ପହରା। ଝରିରେ ଝରା ସରଗେ ଉଡୁଛେ ତାରା। ଏ ଝରିରେ ଝରା କରି। ଆର୍ ଝରିରେ ଝରା ଘଡ଼ି ମାରି ଉଦେ ତରା। ଏ ଝରିରେ ଝରା ଘଡ଼ି ମାରି ଉଦେ ତରା। ଏ ଛୁଆ ଲାଗି ତମେ ଜୁଆ ପହରା। ଆର୍ କେତେ କରୁଛ ଗୋ ତୁମେ ନଖରା। ଆର୍ ଛୁଆ ଲାଗି ହେବ ତୁମେ ନଖରା। କେତେ କରୁଛ ଗୋ ତୁମେ ନଖରା। ଝରିରେ ଝରା ସିନି ଉଡି ଉଦେ ତରା। ଝରିରେ ଝରା ଖପର ଉଦେ ଉଦେ ତରା। ଝରିରେ ଝରା କେବେ ଆସ ଆମର ପରା। ଝରିରେ ଝରା ବୁଲି ଆସ ଆମର ପରା। କାଣା ହେଇଛେ ଜାଣିଛ? କାଁ ହେଇଛେ? ଆରେ ଝରିରେ ଝରା ଜଲଦି ଜଲଦି ଆସ ତୁମେ। ଝରିରେ ଝରା ଜଲଦି ଜଲଦି ଆସ ତୁମେ। ଅଜାଇ କକା ମାମୁଁ ଜେଜେମା। ଆରେ ଅଜାଇ କକା ମାମୁଁ ଜେଜେମା। ଜଲଦି ଜଲଦି ଆସ, ଛୁଆକେ ନେବ ଗୋ ଯେମେ। ଆରେ ଜଲଦି ଜଲଦି ଆସ, ଛୁଆକେ ନେବୁ ଗୋ ଦେମେ। ଆରେ ଜଲଦି ଜଲଦି ଆସ, ଛୁଆକେ ନେବୁ ଗୋ ଦେମେ। ନାଇଁ ଆସଲେ, ସମସ୍ତେ ନାଇଁ ଆସଲେ, ଛୁଆ ନାଇଁ ତ। ଯଦି ସମସ୍ତେ ଯଦି ନାଇଁ ଆସଲେ, ଛୁଆକେ ନେଇକରି ଯିମୁନ। ଜଲଦି ଆସ, ସମୟ ନାଇଁ। ଜଲଦି କରି ଆସ ତୁମେ। ହଉ, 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 ହଉ। ଆ ଝରିରେ ଝରା ଜଲଦି କରି ଆସ ତୁମେ। ଆ ଦେମୁ କି ନାଇଁ ଦେମୁ ଭାବୁଛ ମନେ। ହଉ, ହଉ, ହଉ। ଆ ଦେମୁ କି ନାଇଁ ଦେମୁ। ମୁଁ ଭାବୁଛ ମନେ, ଝରିରେ ଝରା ଜଲଦି କରି ଆସ ତୁମେ। ଆ ଝରିରେ ଝରା ଜଲଦି କରି ଆସ ତୁମେ। ଆ ଦେମୁ କି ନାଇଁ ଦେମୁ ଭାବୁଛ ମନେ, ଦେମୁ କି ନାଇଁ ଦେମୁ ଭାବୁଛ ମନେ। ଝରିରେ ଝରା ଜଲଦି କରି ଆସ ତୁମେ। ଝରିରେ ଝରା ଜଲଦି କରି ଆସ ତୁମେ। ଝରିରେ ଝରା ଜଲଦି ଜଲଦି ଆସ ତୁମେ। ଆର୍ ଝରିରେ ଝରା ଦିଅ ତୁମେ ଜଲଦି କରି। ଆର୍ ଝରିରେ ଝରା ଦିଅ ତୁମେ ଜଲଦି କରି। ଆର୍ ଜଲଦି କରି ଗଲେ ଯିମୁନ ଫେରି। ଆର୍ ସକାଳ ପାଲା ଆମେ ଯିମୁନ ଫେରି। ଝରିରେ ଝରା ଦିଅ ତୁମେ ଜଲଦି କରି। ଆର୍ ଝରିରେ ଝରା ଦିଅ ତୁମେ ଜଲଦି କରି। ପିୟୁଷର ଅନ୍ନପ୍ରାଶନ ଉପଲକ୍ଷେ ଏଇ ହାୟ ରେ ଦିଲ ମିକ୍ସଚର ଦଣ୍ଡ ନୃତ୍ୟଟା ହେଉଥିଲା। ଆଉ ଏଇ ଛୁଆର କଲ୍ୟାଣ କରୁ ସେହି ମା ଦକ୍ଷିଣକାଳୀ, ସେହି ମା ସୁରେଶ୍ୱରୀ, ସେହି ମା ସମଲେଶ୍ୱରୀ। बोलो भाई प्रेम से, बोलो भाई प्रेम से, बोलो भाई प्रेम से। ଏଇ ଗାଁର କଲ୍ୟାଣ ହଉ, बोलो भाई प्रेम से। ଏହି ଗାଁର ଦେବାଦେବୀ ଘଣ୍ଟ ଘୋଡ଼େଇ ରଖିଥାଉ, बोलो ଆନନ୍ଦେ କେବା। ଏହି ଆଜ୍ଞା ଗୁରୁଜନଙ୍କର ସବୁବେଳେ ଆଶୀର୍ବାଦ ଥାଉ, बोलो ଆନନ୍ଦେ କେବା। ଯେତେ ଦଣ୍ଡ ଦେଖୁଥିବା ମା ମାଉସୀଙ୍କର ମନସ୍କାମନା ପୂର୍ଣ୍ଣ ହଉ, बोलो ଆନନ୍ଦେ କେବା। ଯେତେ ଦଣ୍ଡ ଦେଖୁଥିବା ସେହି ଛୁଆମାନଙ୍କର କୁନି କୁନି ସେଇ ମା ସରସ୍ୱତୀ ବିଦ୍ୟା ଭଣ୍ଡାର ଦେଉ, बोलो ଆନନ୍ଦେ କେବା। बोलो भाई प्रेम से, बोलो भाई प्रेम से, बोलो भाई प्रेम से।